መርሐባ ብኩም ወደለ ዲብ ሀሌኩም ቀድረ ሰላመት ተከበቶ ሓይሳም ወሓይሳት መተቅበለት እብ ወክድ ስቱድዮና እክል ሕሳዕ 8 ገብአ ለናይ እላ ሰዓት አክባር ትግሬ ትግል ቀድሙኩም ቱ። ከሰልፍ ለአበይ ርእስ ለአክባር እቡ ግና አስተብዴ። ውቁል ልኡክ ኤሪትርያ ሱዳን አታ። ኤሪትርያ ዲብ መመቅርሐት ወዐለ ሰደይት አፍሪቃ ወቻይና ሻረከት። ዲብ ከረን ተእሂል ህግየ አሸይር ተህያባ። ዝያረት ወዚር ካርጅየት እስክ ስዑድያ ወኢማራት እግል ትግባእ ክምሰልቱ ሸረሐ። ዶናልድ ትራምፕ እስክ ግብለት ኮርያ ዝያረት ክም ወደ አትአመራ። ድወል ኦሮባ ሓለት ጀው ሐፋነት ትትኬለም ክም ህሌት ሸረሐ። ተፋሲሉ እግል ንትዓዴ፣ እብ ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማኔ ገብረአብ ለትከወነ ውቁል ልኡክ ኤሪትርያ፣ ዮም 24 ዩንዮ ልእከት ርኢስ ኢሳያስ አፈወርቂ አስክ አሰር ርኢስ መትዐደይት ምጅልስ ዐስከሪ ሱዳን ጀነራል ዐብደልፈታሕ አልቡርሃን አብጸሐ። ልእከት ርኢስ ኢሳያስ ሰደይት ሕኩመት ኤሪትርያ እግል ሸዐብ ሱዳን ቅወት ስያደቱ ወመትዐደይት ምጅልስ ዐስከሪ ለለአክድ፣ ስርግልት ዐመልየት እግል አከዶት ልሰርገል ለሀላ ጅህድ ወዶር ምጅልስ ዐስከሪ ለትሐምድ፣ ክምሰልሁመ ዕላቀት ኤሪትርያ ወሱዳን እብሊ ዲብ ሱዳን ልትርኤ ለሀላ ተቅይራት ምዕራፍ ሐዳይስ እንደ ትከሰተት ዲብ ለትወቀለት ደረጀት ሰደይት ክምሰል ትጠወር ለህሌት እግሉ ሰእየት ለሸሬሕ ተ። ርኢስ መትዐደይት ምጅልስ ዐስከሪ ሱዳን ጀነራል ዐብደልፈታሕ አልብርሃን እብ ተረቱ፣ ኤሪትርያ ምን ስን ግዋሬ እንደ ትበገሰት ቅድየት ሱዳን እብ ውላድ ሱዳን ሕሉል እግል ልርከብ ተርእዮ ለህሌት መትናያት ወሰደይት ሐቆለ ሐመዳ፣ ዕላቀት ክልኢተን ለድወል ክምሰል በዲረ እግል ተአቅብል እብ ጅህድ ሕበር ዐዱ ትጅህድ ክምሰል ህሌት አከዳ። ውቁል ልኡክ ኤሪትርያ እምበል እሊ፣ ምስል ናይብ ርኢስ መትዐደይት ምጅልስ ዐስከሪ ሱዳን ክምሰልሁመ ልጅነት ሲያሰት ወአምን እንደ ሐድራ ዲብ ሕድ ለሸቢህ ተጠውራት ሀድጋ። እብ ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማኔ ገብረአብ ለትከወነ ውቁል ልኡክ ኤሪትርያ፣ ዮም አሰቡሕ ከርቱም እተ አተ ዲቡ ወክድ አሚን ዓም መክተብ ርኢስ ሌተናል ጀነራል መሐመድ ዐሊ እብራሂም ከበተዩ። እብ መስኡል ሽኡን እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሐጎስ ገብረሂወት ለትመረሐ ልኡክ ኤሪትርያ ዮም 24 ዩንዮ ዲብ ቤጂንግ ቻይና ለትከሰተ እጅትማዕ መመቅርሐት ወዐለ ሄራር ፈዓልየት ቀራራት ሰደይት አፍሪቃ ወቻይና ሻርክ ሀላ። እትሊ እግል ክል አምዕል ለለአተላለ እጅትማዕ፣ ዝያድ 80 እብ ደረጀት ውዘራእ ለልትረከቦ ውቁላም ሰብ ሰልጠት ድወል አፍሪቃ ሻርከ ህለው። ናይብ ርኢስ ቻይና ዋንግ ኪሻን እተ አስመዐ ከሊመት መክሰቲ፣ ለእጅትማዕ ምስዳር መፋሀመት እግል ሄራር ፈዓልየት ናይላ ተሐልፈ ወሬሕ ሰብተምበር ዲብ ቤጂንግ ለገብአ እጅትማዕ ሜርሐት እብ ፎካክ ለልትአመር ወዐለ መሰዳዳይ አፍሪቃ ወቻይና ክምሰልቱ ሐበራ። እተ እጅትማዕ ለሻረከው ሜርሐት ላኢክ አፍሪቃ እብ ተረቶም፣ አፍሪቃ ወቻይና እት ፍንጌሀን እት ትጠወር ለልትረከበ ድወል ለገብእ መትዓዋን ክምሰል መሰል ሰኔት ክምሰል ነስኦ አከደው። እት ለትፈናተያ ድወል ለነብሮ ኤሪትሪን መናሰበት 20 ዩንዮ አምዕል ሹሀዳእ ኤሪትርያ እተ ወደው በርናምጅ ዝክረት፣ ሰንዱቅ አማነት ሹሀዳእ እግል ረዘቆት ወዓይለት ሹሀዳእ እግል ስድየት ዝያድ 36 አልፍ ዩሮ፣ ሐድ 39 አልፍ ዶላር፣ ዝያድ 74 አልፍ ጀኔህ ሱዳን ወ52,500 ናቅፋ ትበረዐው። እብ አስላሰላ በጽሐተነ ሐብሬ ኤሪትሪን ጃልየት ዲብ ከሰላ፣ ገዳርፍ፣ ፖርቶ ሱዳን ወከርቱም ሱዳን፣ ክምሰልሁመ ጀብሀት ሸዕብየት እግል ዲሞቅራጥየት ወዐዳለት፣ ማሕበር ወጠን አዋልድ አንሳት ኤሪትርያ፣ ሸባብ ጀብሀት ወአብያት ክስታን ቅዱስ ሚካኤል ወአቡነ አሪጎን፣ ክምሰል አተላላይ ናይላ 15 ዓኢለት ሹሀዳእ እግል ረፍዓት ለነስአወ መስኡልየት ዮም ዓመት 47,850 ጀኔህ ትበረዐው። ሕድ እበ ሸብህ ኤሪትሪን ስካን ሚላኖ ወድዋራ ኢጣልያ ሐድ 22,000 ዩሮ፣ እት ሆላንድ ስካን ሮተርዳም 5,931 ዩሮ፣ ስካን አምስተርዳም 2,719 ዩሮ፣ ስካን ኤሜርስፎርት 1,600 ዩሮ፣ ስካን ካምፔን 1,104 ዩሮ፣ ስካን ላይዴን 930 ዩሮ፣ ስካን ኡትሬካት 500 ዩሮ፣ እት አሜሪካ ስካን መደይን ሲያትል ወሚኒያፖለን 12,478 ዶላር፣ ስካን አትላንታ ወድዋረ ሄኒ 12,000 ዶላር ክምሰል በርዐው ምነ አካን ለበጽሐተነ ሐብሬ ተአፍህም። እምበል እሊ፣ ደቀ ሐደ ልቢ እባ ትምር ስሜት ለልትከምከም ስካን እስራኤል 12,000 ዶላር አሜሪካ፣ እት አፍሪቃ ለነብሮ መዋጥኒን 3,217 ዶላር አሜሪካ፣ ስካን ኬለን ወድዋራ ጀርመን ሄኒ 1,200 ዩሮ እተይ ወደው። ክምሰልሁመ ኤሪትሪን ስካን ቺካጎ ወድዋራ አሜሪካ 52,500 ናቅፋ ልትባረዑ ተለው። እት መዲነት በርሊን ጀርመን ለነብሮ ስነት አዳም ለኢባጽሐው ክልኦት ሐው ፍጹም ወዮሃና ፍጹም እት ክል ወሬሕ 30 ዶላር አሜሪካ ዲብ ለከእልሎ ዓይለት ሸዳ እግል ሖል እግል ልስደው ገለድ በይአው። እት ለትፈናተ መክተብ ወአጅህዘት ክደማት እጅትማዕየት መዲነት ከረን እግል ጸመይም ለሳድፍ መሻክል መፋሀመት እግል አቅለሎት 43 መዋጥኒን እግል ስስ ወሬሕ እብ ህግየ አሸይር ተእሂል ነስአው። ዲብ ዮም 22 ዩንዮ ዲባ ገብአት ዓደት ማድሐራት ወኪል መዳርስ ጸመይም ኤሪትርያ ሙደርስ መድሕን ዮሐንስ እግል ሀደፍ ወህምየት ናይላ እብልሃ እግል ሰብ ምራድ ለልትሀየብ ተእሂል እተ ሀበዩ ተውዴሕ፣ እት ምስኩናም እብ ዓመት ዲብ ጸመይም ሄኒ ፍንቲት ለዐላ መፍሁም ለለአወሴዕ መባደረት ምህመት ክምሰልተ ሐበራ። ለደሐረው እተ ሀበወ ሐብሬ ውሱክ ህግየ አመሮት መናፌዕ ክምሰልቡ ዲብ ሸርሖ፣ ክል ነፈር እብ ዓመት ሰብ ምህነት ሄኒ እብ ፍንቲት ህግየ አሸይር እግል ለአምሮ ሙነት ውቁል ክምሰልቱ አፍሀመው። እት ኤሪትርያ እብ ጌማም ዝያድ 20,000 ጸመይም ክምሰል ህለው ምን መዳርስ ጸመይም ለትረከበት ሐብሬ ተአፍህም። እተ ምዴርየት አፍዐበት እግል ሐድ 30 ሰነት ዲብ ድዋራት አዝሀራ ድፉን ለዐለ አጭሞታት ምናድሊን ሹሀዳ እብ መናሰበት 20 ዩንዮ እተ ገብአት መናሰበት ዲብ መቅበረት ሜሔርበት አፍዐበት እብ ሕሽመት ቀበረ። ለአጭሞታት ዲበ መቃብር ምሕርበት አፍዐበት ለነክሳ አርበዕ ሙናድል ዲብ ዮም 21 ማዮ 1988 እብ ህጁማት ጥያራት ለአስተሽሀደው እት ገብኦ፣ ለአካን እብ ወሓይዝ እግል ትሸርሸር ምን አንበተት ለምስዳር ክምሰል ነስአት ምነ አካን ለበጽሐተነ ሐብሬ አፍሀመት። እተ ምናሰበት ሐደ 200 ሻብ አንፋር ዴሽ ሸዕቢ ወሸዕብ እበ ወደወ ሄራር እብ እገር ክምሰሉመ፣ ታሪክ ናይላ ዲብ መዳውሻሽ ናደው እዝ ለትርኤት ፍርስነት ወወራታ ሸትል እቡ ለተሌት ዐለት። እሊ ክእነ እት ሀላ፣ አቅሊም ቅብለት በሐር ቀያሕ ደዓም ዝያድ 24 ሚልዮን ናቅፈ ሰደይት እግል ዐለ ሹሀዳ ክምሰል ተሀየባ፣ መስኡል ፈሬዕ ውዛረት ዐመል ወደማነት እጅትማዕየት አሰይድ ኪዳነ ዮሐንስ እግል ኤሪና ሐበራ። እምበል እሊ ዐለ ሹሀዳ እብ መዋድ እግል ልሰደው ገብእ ለሀላ በርናምጃት እትላ ሰነት እላ እግል 100 ዓኢላት ሰደይት ክምሰል ገብአት፣ ሸዐብመ እግርሆም ልትሐረሱ እግሎም ለገብአ ልግባእ መጋድዕት እግል ልሳድፎም ክምሰል ኢቀድር ወዛይደት መሻረከት ለአገዱ ክም ሀለው ሐበራ። እት ምዴርየት አቁርደት ዲበ 15 እዳራት ደዋይሕ ለከድሞ ልጀን ዕሪት መሓክም ደገጊት ሰርገላ። ሀደፍ ናይ እሊ ዲብ እዳራት ደዋይሕ መዲነት አቁርደት ክምሰሉመ እዳራት ደዋይሕ አደርዴ፣ ሊባንያይ፣ ዲክሳይ፣ ሸላብ፣ እንገርኔ፣ ደረት፣ እንደራይብ፣ ወለት አባረቅ፣ ሶሌብ፣ ጉስጢ፣ ሐዋጉ ወካርሸምላ ለገብአ ሕርያን፣ እት ምጅተማዕ ለሳድፍ ክላፍ እብ ዕሬ እግል ልስከብ አርደት እግል አጥፍሖት ክምሰልቱ መማቅርሐት ናይለ ልጅነት ሐበረው። እተ ገብአ ሕርያን ሄኒ እብ ዓመት 19 አዋልድ አንሳት ለልትረከቦ እቶም 54 አንፋር ልጀን ዕሪት ክምሰል ተሐርው ወኪል ኤሪና ሐበራ። ስካን እብ ተረክቶም ለሕርያን እግል ዓዳት ወሰዋልፍ ምጅተማዕ አሳስ እንደ ወዳ ሕሉል ዳይም እግል አምጽኦት ሰበት ገብአ፣ እግል እሊ ዳይ ባቅዓም ክምሰልቶም ለቤለዎም ክምሰል ሐረው ሸርሐው። እተ ምዴርየት ሐጋት ዐዶታት ኩርምድ፣ አንጨነቅ፣ ዐዲ ንሱር፣ ላሽንያ ወጊዴና መዓያ ለአሳሰ ነዳፈት ድዋር እንደ ተአቴት፣ ዓፍየቶም ወምነ ለዐደ ሕማማት ደማን እግል ልርከብ ክምሰል ቀድረ፣ ምነ ባካት ለትረከበት ሐብሬ አትአመረት። እተ ሰርገላ በርናምጅ ቀደም እላ፣ እብ ሰበብ ነዳፈት ለቡ ድዋር እረይ ለትፈናተ ሕማማት ገብኡ ክምሰል ጸንሐው ለስካን ናይለ ዐዶታት፣ ፈድላ እብ ደረጀት መዓያ ለሰርገለ ካድም ላኪን፣ ነዳፈት ድዋራቶም ደማን ክምሰል ረክበ አከደው። ሰብ ምህነት ነዳፈት ድዋር እብ ተረቶም፣ እታ ምዴርየት እብ ሰበብ ዐደም ነዳፈት ለትከለቅ ላለ ሕማማት እግል ራቀቦት፣ 51 ዐዶታት መዓያ ለአሳሲ ነዳፈት ድዋር እቡ ሻቅያ ክምሰል ሀለያ፣ እሊ ሄኒ 80 ምን ምእት ምን ስካን ናይላ ምዴርየት ክምሰል ሸምል ዲብ ለሐብር፣ ሸዐብ ውዳራት ለአርአዎ መትዓዋን ሐመደው። እት ፈሬዕ ውዛረት ዓፍየት አቅሊም ዐንሰበ መስኡል ነዳፈት ድዋር አሰይድ ብርሃኔ ገብረ ኪዳን ዐዶታት ለርእዮ ለሀላ መባደራት ዲብ ለሐምድ፣ ነዳፈት ድዋር ምን ሕማማት ዕንታት፣ ጅልድ፣ እዘን፣ ፍጋር ወብዕድ ክምሰል ለአነግፍ አፍሀመ። ሐይሳም መተቅብለት አክባር ዐድ እትለ ተምም ሀላ፣ ሐቆ ለመትዐደይት አክባር ካርጅ። ወዚር ካርጅየት አሜሪካ ማይክ ፖምፓዮ አስክ ስዑድያ ወኢመራት ዝያረት እግል ልሰጅል ዮም 24 ዩንዮ መዲነት ጅደ አታ። ለወዚር እተ መዲነት ሐቆለ አታ፣ ምስል መልክ ስዑድያ ሳልማን ቢን ዐብደልዐዚዝ ዲብ ናይ መንጠቀት ወዓለም ቅደይ እቱ ለረከዘ ህድግ ወዳ። እተ ህድግ ቅድየት አሜሪካ ወኢራን ምን አግደ አጀንደተት ክምሰል ዐለት ለሸርሐያ ዔማት አክባር፣ ለወዚር ዲብ ኢማራትመ ሕድ ለሸብህ ዝያረት ክምሰል ወዴ አትአመራ። ወዚር ማይክ አስክ ስዑድያ ቀደም ለአተጅህ እግል ሰሕፊን እተ ሀበዩ ሸሬሕ፣ ዐዱ ዲብ ረአስ ኢራን ለትወድዮ ጨቀጥ እት አካኑ እት ሀላ እግል ህድግ ላኪን ዱሊት ክምሰል ህሌት አትአመራ። ርኢስ ዶናልድ ትራምፕ ዲብ ረአስ ኢራን ምን ዮም 24 ዩንዮ ፈዓሊ ክምሰል ገብእ ለሸርሐዩ መነዕ ሐዲስ ክምሰል ቀረረ ሕቡር ዐላ። ኢራን ዲብ ዮም 19 ዩንዮ ጥያረት መስቱርየት አሜሪካ እንደ ዘብጠት፣ ሐቆላ ውጠቀት ዲብ ፍንጌ ክልኢተን ለድወል ለዐለ ፍንጌር ክምሰል መክረሀ ተቃሪር ለአፍህሞ። ርኢስ አሜሪካ ዶናልድ ትራምፕ እትሊ ሳምን እሊ ዲብ ግብለት ኩርያ ዝያረት እግል ልሰጅል ክምሰልቱ ዔማታት አክባር ግብለት ኩርያ ሐበረያ። ዝያረት ርኢስ ትራምፕ እስክ ግብለት ኩርያ ተጠውራት ሽብህ ጀዚረት ኩርያ እት ኩርምት እታ ህሌት እቱ ወክድ ገብእ ሰበት ህሌት፣ እግለ እግል አትሐሶሳይ ለአመመት እግል ትግባእ ክምሰል ቀድር መሐልሊን ሲያሰት ለሐብሮ። እተ ምን ዮም 29 እስክ 30 ዩንዮ እታ ሀላ ወክድ እግል ትግባእ መስኢት ለበ ዝያረት፣ ርኢስ ትራምፕ ምስል ናይ ግብለት ኩርያ ተንጃሁ ሙን ጁይ ወብዕዳም ሰብ ሰልጠት ናይለ ዐድ እንደ ትራከበ እግል ልህደግ ክምሰልቱ አትአመረ። ምስል ርኢስ ቅብለት ኩርያ ሳልሳይ ህድግ እግል ሊዴ ክምሰል ቀድር ሸሬሕ ለጸንሐ ትራምፕ፣ ናይለ ህድግ ዐለት እትላ ዲብ ግብለት ኩርያ ለወድያ ዝያረቱ እግል ለሐብራ ክምሰል ቀድር ወግም ሀላ። ዲብ ብዝሓት ድወል አውሮፓ እግል ሐድ ክልኤ ሳምን ለጸንሐት ዛይደት ሐፋነት እግል ትትርኤ ክምሰል ቀድር ምኤምረት ሜትሮሎጂ አውሮፓ ሐበረው። እብሊ ምን ክፈለት ናይ እሊ ሳምን እግል ትሳድፍ ለትቀድር ሐፋነት፣ ምፍጋር ጸሓይ ወምግባይ አውሮፓ ዝያድ ብዕድ ድዋራት እግል ለአድምዕ ክምሰል ቀድር ሄኒ ለምኤምረት እብ ተውሳክ ሸርሐው። እት ፈረንሳ፣ ጀርመን ወብዕዳት ድወል አውሮፓ ቅያስ ሐፋነት ዝያድ 40 ዲግሪ ሰንቲግሬድ እግል ትብጻሕ ክምሰል ቀድር እት ልሸራሕ፣ ዲብ አርዋሕ አዳም መደረት እግል ተአጅረ ክምሰል ቀድር ለምኤምረት እብ ተውሳክ ሐዘረው። ቴለል ሐፋነት ሓለት ጀው እስክ አስተንቡረት ወሬሕ ዩልዮ እግል ትጽናሕ ክምሰል ቀድር ምኤምረት ሜትሮሎጂ ናይላ ቃረት ወግሞም ሀይቦ ሀለው። ሓይሳም ወሓይሳት መተቅብለት ናይ ዮም ምሴት አክባር ትግረይት እትለ ተምም ሀላ። ምስለ ተለ በርናምጃት ምሴት ኬር ወበርከት።